ଅବଧାନେ। ହଁ। ଆର୍ ଗୁଟେ କଥା, ସତ୍ୟ ଯୁଗେ ଭଗବାନଙ୍କର ନାଁ ଥିଲା କାଣା? କାଣା ଥିଲା? ନରସିଂହ। ହଁ। ରାକ୍ଷସର ନାଁ ଥିଲା ହିରଣ୍ୟକ। ବେଶ, ବେଶ, ବେଶ। ତ୍ରେତୟା ଯୁଗେ ଭଗବାନଙ୍କର ନାଁ ଥିଲା ଶ୍ରୀରାମ। ଆର୍ ରାକ୍ଷସର ନାଁ? ରାକ୍ଷସର ନାଁ ଥିଲା ରାବଣ। ହଁ, ହଁ। ଦ୍ୱାପର ଯୁଗେ ଭଗବାନଙ୍କର ନାଁ ଥିଲା କୃଷ୍ଣ। ଆର୍ କଂସ? ରାକ୍ଷସର ନାଁ ଥିଲା କଂସ। ଆଚ୍ଛା, ଆଚ୍ଛା। କଲି ଯୁଗେ ଗୁଟେ ଗୁଟେ ଅକ୍ଷର ବୋଲିଥିନି। ଗୁଟେ ଗୁଟେ ବୋଲ। କଲି ଯୁଗେ ଭଗବାନଙ୍କର ନାଁ ଥିଲା ଓଁ। ଆର୍ ରାକ୍ଷସ? ଓଁକାର ସ୍ୱାମୀ ହଉଛନ୍ କଲି ଯୁଗର ଭଗବାନ। ଆର୍ ରାକ୍ଷସ କେନ୍ଟା? ରାକ୍ଷସଟା ହଉଛେ ବି ଗୁଟେ ଅକ୍ଷରରେ ହଉଥିବାର କଥା। କେନ୍ଟା ଏ? ସେଟା ହଉଛେ ମୁଁ। ମୁଁ ବୋଲେ? ମୋର୍ ଲାଗି ଇ ଗାଁ ଚଲୁଛେ, ମୋର୍ ନୁ ପଇସା ନେଲେ ଯାଇକରି ଖାଏସନ୍। ମୁଇଁ ସବୁ ଚଲଉଛେଁ, ଇ ଡଁଡ଼ର ପଇସା ମୁଇଁ ସବୁ ଦେଇଛେଁ, ଇ ଡଁଡ଼କେ ମୁଇଁ ଆନିଛେଁ। ଯେ ବଲବା ମୁଇଁ, ସେ ପଡ଼ବା ଭୁଇଁ। ଓଏ। କୋଟି କୋଟି ସମ୍ପତ୍ତି ଥିଲେ ବି ମୁଇଁ ନ ବଡ଼ ଲୋକ ନାଇଁ ବଲବୁ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଁ? ହଁ। ମୁଇଁ ନ ବଡ଼ ଡକେତ୍ ନି ବଲବୁ କି ମୁଇଁ ନ ବଡ଼ ଦାଦାଗିରି ନି ବଲବୁ। ହଏ, ହଏ। ତୋର୍ ସାଙ୍ଗମାନେ ଏକା ତୋତେ ମାରିଦେବେ। କେତେ ବତିରା ମାରିଦେବେ, ସୋର୍ ନି ପଉନ। ସୋର୍ ନି ପଉନ। ଅବଧାନେ। ମୁଇଁ ନି ବଲବୁ, ଯେବେ ବଲବୁ ମୁଇଁ, ସେବେ ପଡ଼ବୁ ଭୁଇଁ ବଏଲା। ଆଚ୍ଛା, ଆଚ୍ଛା, ଆଚ୍ଛା। କିନ୍ତୁ ସତ୍ୟ ଯୁଗରେ ହିରଣ୍ୟକଶିପୁ କେନ୍ତା ବର ପାଇଥିଲେ? କେନ୍ତା ବର ପାଇଥିଲେ? ଆରେ ଘରେ ନି ମରେ କି ଦୁଆରେ ନି ମରେ, ହଁ। ତଲେ ନି ମରେ କି ଉପରେ ନି ମରେ, ନର ନି ମାରି ପାରେ କି ନାରୀ ନି ମାରି ପାରେ, ଅସ୍ତ୍ର ଥି ନି ମରେ କି ଶସ୍ତ୍ର ଥି ନି ମରେ, ଦିନ ବେଲିଆ ନି ମରେ କି ରାତ ବେଲିଆ ନି ମରେ। ହଁ, ବୋଲେ କାଦୋ କଥା ଜାଙ୍କି ହେଲା କେ? ହେଟ୍। ଆରେ ଘରେ ନେସି କି ଦୁଆରେ ନେସି। ହଁ। ତାଙ୍କର ଦୁଆର ବନ୍ଧ ନିକେ ନେଇଥିଲେ। ହଁ। ତାଙ୍କର ପାଦ ତଲେ ନେସି କି ମୁଡ ଉପରେ ନେସି। ହଁ। ତାଙ୍କର କୁଲେ ଶୋଇଥିଲେ। ହଁ। ନର ନିଶି କି ନାରୀ ନିଶି। ନର ନିଶି ନାରୀ ନିଶି ବୋଲେ? ହେଁ? କାଣା? ନର ନିଶି କି ନାରୀ ନିଶି। କାଣା? ଦେହଟା ଥିଲା ନର ରୂପରେ। ଆରୁ? ମୁଖଟା ଥିଲା ବନରାଜ ସିଂହ ରୂପରେ। ଆଚ୍ଛା, ଆଚ୍ଛା। ହେଁ? ହଁ, ହଁ। ଗୋଟେ ଅସୁର ରୂପରେ। ବେଶ, ବେଶ। ଅସ୍ତ୍ର ଥି ନାଇଁ କି ଶସ୍ତ୍ର ଥି ନାଇଁ। କାଁ ଥି? ତାହାଙ୍କୁ ନଖେ ଚିରିଥିଲେ। ହଁ। ତାର ଗୋଟେ ପ୍ରଶ୍ନ ଅଛେ ବାବୁ। କାଣା ଅଛି? ଆସିଲା ବଡ଼ ରଙ୍ଗରେ, ହଁ। ବସିଲା ଦୁଇ ଜଙ୍ଗରେ, ହଁ। ଧରିଲା ଦୁଇ ଛାତିକୁ, ହଁ। ପଠାଇଲା ବୈକୁଣ୍ଠକୁ। ବୋଇଲେ? କାଣା ସେଟା? ତୁଇ କହ, ମତେ କାଣା ସେଟା ବୁଝି। ହେଁ? ହଇ। ଆସିଲା ବଡ଼ ରଙ୍ଗରେ, ହଇ। ବସିଲା ଦୁଇ ଜଙ୍ଗରେ, ହଁ। ଧରିଲା ଦୁଇ ଛାତିକୁ, ପଠାଇଲା ବୈକୁଣ୍ଠକୁ। ବୋଇଲେ କହ ଏଇଟା। ଆରେ ପାଠ ପଢଲେ କାଁ କରବୁ, ହୃଦୟ ଜ୍ଞାନ ଥିଲେ ତ। ହଏ, ହଏ, ହଏ। ଜମିନ କମାଲେ କାଁ କରବୁ, ହାତେ ବିହନ ଥିଲେ ତ। ଥିଲେ ତ, ହଏ, ହଏ, ହଏ। କିନ୍ତୁ ଦୁଇ ପ୍ରକାର ଉତ୍ତର ଅଛେ ବାବୁ। ହଁ, ହଁ। ପୁତନା ଗୁଟେ ବଡ଼ ରଙ୍ଗରେ ହେଇଥିଲା। ବେଶ। ହେଁ? ହଁ। ପୁତନା ଗୁଟେ ବଡ଼ ରଙ୍ଗରେ ହେଇଥିଲା କୃଷ୍ଣ ଭଗବାନକେ, ହଏ, ହଏ। କ୍ଷୀର ପିଆବାର ଲାଗି। ବେଶ। ତାର ଦୁଇ ଜଙ୍ଗରେ ବସେଇଥିଲା। ହଁ, ହଁ। ହେଁ? ହଏ। ଆସିଲା ବଡ଼ ରଙ୍ଗରେ, ହଁ। ବସେଇଲା ଦୁଇ ଜଙ୍ଗରେ, ବେଶ। ଧରିଲେ ଦୁଇ ଛାତିକୁ, ପଠେଇଲେ ବୈକୁଣ୍ଠକୁ। ବୋଇଲେ? ପୁତନାର ସ୍ତନକେ ପାନ କରି କରି, ହଁ, ହଁ। ଭଗବାନ କ୍ଷୀର ପାନ କରି କରି, ବିଷ ପାନ କରି କରି, ତାର ରକ୍ତକେ ମଧ୍ୟ ଶୋଷଣ କରି କରି ତାଙ୍କୁ ବୈକୁଣ୍ଠକେ ପଠେଇଥିଲେ। କିନ୍ତୁ ଇଟା ବି ନାଇଁ ସେ ଆଜ୍ଞା ତାର ଅରିଜିନାଲ ଆନ୍ସର। ହଁ, ଅରିଜିନାଲ କେନ୍ଟା? ଅରିଜିନାଲ ଆନ୍ସର ହଉଛେ, ହଁ, ହଁ। ନରସିଂହ ରୂପ ଧାରଣ କରି କରି ଭଗବାନ ବେଶ। ଯେତେବେଲେ ଆସିଥିଲେ, ହେଁ? ଆର୍ ତାଙ୍କର ଦୁଇ କୂଳରେ ଶୋଇଥିଲେ। ବେଶ। ହେଁ? ଧରିଲେ ଦୁଇ ଛାତିକୁ। ବୋଲେ ଆର୍ ପଠେଇଲେ ବୈକୁଣ୍ଠକୁ। ଯେତେବେଲେ ଚିରି ଦେଇଥିଲେ, ବେଶ। ହେଁ, ହିରଣ୍ୟକଶିପୁ ବୈକୁଣ୍ଠକେ ପଲେଇଗଲା। ରାମ ନାମ ସତ୍ୟ ହେଇଗଲା। ଆର୍ ସିଆବର ସୀତାରାମ କେ ବୋଇଲା। ଗୋବିନ୍ଦ ଗୋବିନ୍ଦ ଦେ ଟେକି ଦେ ବୋଲିଥିନି। ହଏ, ହଏ। ତିନଟା ଗୋବିନ୍ଦ ଏକାଦଶ ସ୍କନ୍ଧ ଭାଗବତ ଭିତରେ ଅଛେ। କେନ୍ ଅଛି? ଗୋବିନ୍ଦ ବୋଇଲେ ନି ହୋଏ। ହଁ। ଗୋବିନ୍ଦ ନାଁ ମାନେ କିଏ କିଏ ଦେଇଥିଲେ? କିଏ କିଏ? ଆର୍ କେନ୍ କେନ୍ ସମିଆ ଥି ଦେଇଥିଲେ? ବେଶ। ଆର୍ ତିନଟା ଗୋବିନ୍ଦ ଗୁଟେ ଜାଗାରେ ଲେଖା ହେଲା କାଁ କରି? ବେଶ, ବେଶ, ବେଶ। ତାର କାରଣଟା କାଣା? କାଣା କହିବୁ ଏଟା? ହଁ। ଆହା, ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ। ଆହା, ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ। ତୃତୀୟ ଗୋବିନ୍ଦ ବୁଝାଇ କହୁଛି, ଆହା, ତୃତୀୟ ଗୋବିନ୍ଦ ବୁଝାଇ କହୁଛି, ଜ୍ଞାନମୟ କଳ୍ପତରୁ ଢୁଲିଆ ବାବୁ, ଦାରୁ ବ୍ରହ୍ମ ମହାମେରୁ। ଅବଧାନେ, ମାତା ପିତା ଠାରୁ ବଡ଼ ଦେବତା ସରଗ ରାଇଜେ ନାହିଁ ବଏଲା। ବେଶ, ବେଶ, ବେଶ। ବୁଆ ମା ଠାନୁ ଆର୍ ବଡ଼ ଦେବତା ନାଇନ। ହଏ, ହଏ। ତୁଇ ଯେତେ ଶିବ ମନ୍ଦିର କେ ଯା କି ବ୍ରହ୍ମା ମନ୍ଦିର କେ ଯା କି ବିଷ୍ଣୁ ମନ୍ଦିର କେ ଯା। ଯେନ୍ କେ ଯାବ। ମା ବୁଆକେ ସକାଲ ପାଇଲେ ଠିକ୍ ଢୁକେ ଦେଇ ନି ପାରୁଛୁ କି ଚାହା ଟିକେ ଦେଇ ନି ପାରୁଛୁ। ଆର୍ ବଡ଼ ବଡ଼ ଦେବତା ପୂଜା ଗେରୁ ବସ୍ତ୍ର ପିନ୍ଧିକରି ଗଲେ କି ଲାଲ ବସ୍ତ୍ର ପିନ୍ଧିକରି, ମାଟିଆ ବସ୍ତ୍ର ପିନ୍ଧିକରି ଗଲେ ହେଲେ କାଏଁ ଲାଭଟେ ଅଛେ? ବାବା ହେବୁ କେଁ? ହେଁ? ହଏ, ହଏ। ଜାଣେ ହେଲେ ବି। ହଏ। ହେଁ? ଚନ୍ଦନ ତିଲକ କରିବ। ହଏ। ହେଁ, ବାବା ହେବ। ବାବା ହେବ। ଚନ୍ଦନ ତିଲକ କଲେ ଯାଇକିରି ଭଗବାନ ଅଛନ୍। ହଁ, ନାଇଁ ନା। ଆର୍ ସାଦା ଦିହେଁ ଭଗବାନ ନାଇଁ ନ, ତାହାର କଥା ନି ଶୁନବା। ଶଙ୍କର କଥା ଶୁନବେ। ସବକିରି କଥା। ହେ ମଲେ ବି, ହଁ। ଉଲ୍ଟିଆ ଖଟେ ବୋହି କରି ନଉଛନ୍। ହଁ। ଆର୍ ମୁଇଁ ମଲେ ବି ଉଲ୍ଟିଆ ଖଟେ ବୋହି କରି ନଉଛନ୍, ମୋର୍ ଛୁଆ ମଲେ ବି ଉଲ୍ଟିଆ ଖଟେ ବୋହି କରି ନଉଛନ୍। ହଏ, ହଏ। କାଁ ହେଟାକେ ପଲଙ୍କା ଥି ନଉଛନ୍ ଭାଇ? ନା, ହେଟା କେନ୍ତା ପଲଙ୍କା ଥି ନେଇ? ହେଁ? ହଏ, କି ସୁନାର ଖଟେ ବନେଇ କରି ନଉଛନ୍। ଅବଧାନେ, ଗୋବିନ୍ଦ ନାଁଟା କିଏ ଦେଇଥିଲେ? କିଏ ଦେଇଥିଲା? ପ୍ରଥମ ଗୋବିନ୍ଦ ନାଁଟା କିଏ ଦେଇଥିଲେ? ହଁ। ଯେତେବେଲେ ଇନ୍ଦ୍ର କୃଷ୍ଣ ବିବାଦ ହେଲେ, ବିବାଦ ବୋଲେ? ଝଗଡ଼ା ଲାଗିଥିଲେ। ହଁ, ହେନ୍ତା ନି ବୋଲତେ। ଇନ୍ଦ୍ର ରାଜା ଯେତେବେଲେ 7 ଦିନ 7 ରାତ ତକ୍ ଶିଲା ବୃଷ୍ଟି କଲେ। ଶିଲା ବୋଲେ କାଣା ହୋ? ପଥରର କରା ବର୍ଷା କରିଥିଲେ। ହଁ, ହଁ। ମତ୍ତ୍ୟ ମଣ୍ଡଳର 56 କୋଟି ଜୀବଜନ୍ତୁ ଯେତେବେଲେ ଭୁକେ ଶୁଷେ ମରିଗଲେ, ବେଶ। କୃଷ୍ଣ ଭଗବାନ ଚିନି ଆଙ୍ଗୁଠି ମନ୍ଦରଗିରିକେ ଟେକିଥିଲେ। ବୋଲେ? ହେଟା ଟେକିବୁ ବୋଲୁ କେ? ମନ୍ଦରଗିରିକେ ଟେକିଥିଲେ। ମନ୍ଦରଗିରିକେ ବୋଲେ? ମନ୍ଦରଗିରିକେ ଟେକିଥିଲେ, ମନ୍ଦର ପାହାଡ଼କେ ଟେକିଥିଲେ। ହଁ, ଆଚ୍ଛା, ଆଚ୍ଛା। କିନ୍ତୁ ଇନ୍ଦ୍ର ବୋଇଲେ, ଏ ବୁଆ, ଇଟାକେ ମୁଇଁ ନି ପାରନି, ଆକ୍ଚୁଆଲି ଇଟା ଗୋବିନ୍ଦ ଏ ବୋଇଲେ। ହଁ। ଦିନେ ବ୍ରହ୍ମା କାଣା କଲେ? କାଁ କଲେ? କୃଷ୍ଣକେ ତ ବଡ଼ ଲୋକ ବୋଲଛନ୍, ଭଗବାନ ଏ ବୋଲଛନ୍। ହେ! ଇତାର ସବୁ ଜ୍ଞାନ, ସବୁ ସଖାକେ ମୁଇଁ କମଣ୍ଡଳୁ ଭିତରେ ଲୁକେଇ କରି ନେଇଯିମି ବୋଇଲେ। ହଁ, ହଁ। ହେ? ହଁ। ଯେତେବେଲେ କମଣ୍ଡଳୁ ଭିତରେ ଭରି କରି ନେଇଛନ୍, ନେଇଛନ୍। କୃଷ୍ଣ ଭଗବାନ ନୁରି ନି ଯାଇକି ଖୁଜି ନି ଯାଇ। ହଁ। ସେତେଟା ଗାଏକେ ସେତେଟା ସଖା, ହଁ। ତାଙ୍କର ପାଖେ ବି ଅଛନ୍। ହଁ। ଆର୍ ବ୍ରହ୍ମାଙ୍କର କମଣ୍ଡଳୁ ଭିତରେ ବି ସେତେଟା ଗାଏ ଆର୍ ସେତେଟା ସଖା ଅଛନ୍। ଅଛନ୍। ବ୍ରହ୍ମା କମଣ୍ଡଳୁକେ ଘାଏ ଦେଖୁଛନ୍ ଆର୍ ତଲକେ ଘାଏ ଦେଖୁଛନ୍। ହଏ। ଯେ ସେନେ ବି ସେତେ ପଟ ଗାଏ ଆର୍ ସେତେଟା ସଖା, ଇନେ ବି ହେତେ ପଟ ଗାଏ ଆର୍ ହେତେ ପଟ ସଖା। ହଁ। ହେ? ହଁ। ଏକ୍ଚୁଆଲି ତାକେ ମୁଇଁ ନି ପାରନି ରେ ବୁଆ। ହଁ। ଏକ୍ଚୁଆଲି ଇଟା ଗୋବିନ୍ଦ ଆଏ ବୋଇଲେ। ହଁ, ହଁ। ଦ୍ୱିତୀୟ ଗୋବିନ୍ଦ ନାଁ ଦେଇଥିଲେ ବ୍ରହ୍ମା। ବେଶ। ତୃତୀୟ ଗୋବିନ୍ଦ ନାଁ କିଏ ଦେଇଥିଲେ? କିଏ ଦେଇଥିଲେ? ତୃତୀୟ ଗୋବିନ୍ଦ ନାଁ ଦେଇଥିଲେ ତାଙ୍କର ନିଜର ମା। ହେ। ବଳରାମ କହିଲେ, ଆଗୋ ମା, ତୋର ପୁଅ କୃଷ୍ଣ ଦେଖି ଯା ତ ମାଏଟ୍ ଖାଉଛେ, ହଁ, ଆର୍ ହେନେ ବୁଲୁଛେ ବୋଇଲେ। ଏ କୃଷ୍ଣ ଆ ତ ବୋଇଲେ। ହଇ। ଆ ତ ବେଟା, ତୋର ପାଟି ଟିକେ ଦେଖା ତ, ଟୁଁ ଟିକେ ଦେଖା ତ ବୋଇଲେ। ଯେତେବେଲେ କୃଷ୍ଣ ଭଗବାନ ପାଟି ଦେଖେଇ ଦେଇଛନ୍, ଆଁ କରି ଦେଇଛନ୍, ବେଶ। ସେତେବେଲେ ମାତା ସାରା ବିଶ୍ୱ ବ୍ରହ୍ମାଣ୍ଡକେ ଦର୍ଶନ କରିଛନ୍। ବେଶ, ବେଶ, ବେଶ। ଏକ୍ଚୁଆଲି ଇଟା ମୋର୍ ପୁଅ ନାଇଁ ସେ ରେ ବୁଆ, ଇଟା ଏକ୍ଚୁଆଲି ଗୋବିନ୍ଦ ଆଏ ବୋଇଲେ। ହଁ, ହଁ। ତୃତୀୟ ଗୋବିନ୍ଦ ନାଁ ଦେଇଛନ୍ ତାଙ୍କର ନିଜର ମା। ଆଚ୍ଛା, ଆଚ୍ଛା, ଆଚ୍ଛା। ଅବଧାନୀ। ଆଗକେ ଗତି କର୍ମା। ମୁଣ୍ଡ ଖରା ହେଇଯିବା ନାଇଁ ହେଲେ। ନି କେଁ? ହଇ, ହଇ। ମୋର୍ ବୁହେନ୍କେ ଟିକେ ଡାକିଦେମା। ଆଜ୍ଞା? ହେଟା କହେମା? ତୁଇ କଲୁ ଯେନ୍ତା ତୋର୍ ମା କଲା ହେନ୍ତା, ମୁଇଁ ନି ଗଲେ ତୋର୍ ଭାଇ ନି ବଚେ, ମୁଇଁ କରମି କେନ୍ତା? ବେଶ, ବେଶ, ବେଶ। ଯେତେବେଲେ ଲଖନ ସତୀ ଭେଟ୍ ହେଇଥିଲା ବାବୁ। କବିର ଭର୍ତ୍ତି ବୋର୍ଡ ହେ। ହେଁ? ଗୋବିନ୍ଦ, ଗୋବିନ୍ଦ। ହଁ। ମଧୁ ବୋଲୁଛି ମକରନ୍ଦ। ଆଜ୍ଞା। ସେ ମକରନ୍ଦ ଯେ ପାନ କରେ, ସମସ୍ତେ ତାର ମାନେ ଢୋଲ ତାସା ବଜାମା କେ ଆମେ। ହଁ, ବୁଝା। ଦେବ ତ ଦେଇଦିଅ। ଚାଲ। ହଁ। ଯେ ଗିରି ଗୋବର୍ଦ୍ଧନ ଟେକଲା ଗୁଟେ ନାଁ ପାଇଲା ଗୋବିନ୍ଦ। ହଁ ଆଜ୍ଞା। ଗୋପୀ ମାନେ ଦେଲେ ଗୁଟେ ନାଁ ଗୋବିନ୍ଦ। ଆର୍ ଗୁଟେ ଗୋବିନ୍ଦ, ପଦୁ ବୋଲୁଛି ଯେନ୍ ମକରନ୍ଦ। ଗୋବିନ୍ଦ କେନ୍ତା କରି ତିନିଟା ନାଁ ପାଇଲା ଯେ ହେଟା କହ। କହିଦେ ରେ ଗୁହାଲି। ଆଜ୍ଞା କହୁଛେ। ମହିଷାସୁରର କଥା ବି କହୁଛେ। ରାମ ମାରଲେ ରାବଣକେ, ରାମ ଆର୍ ରାବଣର ପୂଜା ନାଇଁନ। କୃଷ୍ଣ ମାରଲେ କଂସକେ, କୃଷ୍ଣ କଂସର ପୂଜା ନାଇଁନ। କିନ୍ତୁ ଦୁର୍ଗା ମାରଲେ ମହିଷାକେ, ମହିଷାସୁର ତ ଗୁଟେ ରାକ୍ଷସ ହେ, ଅସୁର କିନି ମହିଷାସୁର ହେ। ଆମେ କେନ୍ତା କରି ପୂଜା କରିଥିନା, ସେଥିର୍ କଥା କହେମା। ଦୁର୍ଗାର ମା ବୁଆର୍ ନା କିଏ? ଦୁର୍ଗା କେନୁ ଜନ୍ମ ହେଇଥିଲେ? ହେଁ? ଆର୍ ଦୁର୍ଗାର ତ 10ଟା ହାତ ହେଇଥିଲା, ସେ 10ଟା ହାତେ କାଁ କାଁ ଅସ୍ତ୍ର ମାନେ ଧରିଥିଲେ? କିନ୍ତୁ ଆର୍ ଗୁଟେ କଥା ଆଜ୍ଞା କହୁଛେ। ହେଁ? ହେଁ? ଫେର୍ ହଉଛି କାଁ? ଅବଧାନେ, ରାମ ମାରଲେ ରାବଣକେ, ରାମ ମାରଲେ ରାବଣକେ। ବେଶ। କାଁ କରି ତାଙ୍କର ପୂଜା ନାଇଁନ? ନାଇଁନ। କାଁ କରି ନାଇଁନ ତାଙ୍କର ପୂଜା ଜାନିଛନ୍? କାଁ ନାଇଁନ? ଆଜ୍ଞା ମାନେ ସମସ୍ତେ ଜାନିଛନ୍। କିନ୍ତୁ ଗୁଟେ ଲିମ୍ବ ବୃକ୍ଷ ତଲେ ରାମ ମହାପ୍ରଭୁ ଲୁକି କରି ବାଲିକେ ବଧ କରିଥିଲେ। ହଏ, ହଏ। ବାଲିକେ ବଧ କରିଥିଲେ। କରିଥିଲେ, କରିଥିଲେ। ଲିମ୍ବ ବୃକ୍ଷଟା ମିଠା ଥିଲା। ହଁ। ହେ ବାଲି ଅଭିଶାପ ଦେଇଥିଲା। କାଁ ବୋଲି? କାଁ ବୋଲି ଥିଲା? ଆରେ ତୁଇ ତାକେ ସାହାଯ୍ୟ କଲୁ ବୋଲି କରି ମତେ ମାରଲା। ତୁଇ ଆଇଜ ଦିନୁ ତୋର ଦେହ ସାରା ପିତା ହେଇଯାଉ ହେଲା। ହଁ। ସେଥିର୍ ଲାଗି ଲିମ୍ବ ଗଛଟା ପିତା ଥିଲା। ଆଚ୍ଛା। ପିତା ହେଲା। ହଏ। ନି ହେଲେ କୌଣସି ଫଲମୂଲ ହେତେ ପିତା ନି ହୁଏ। ନି ହୁଏ। ବାଲିର ଅଭିଶାପରୁ ପିତା ହେଲା ବାବୁ। ପିତା ହେଲା। ଆର୍ ଗୁଟେ କଥା, ରାବଣ ବି ମାରିଥିଲେ। ହଁ। ରାବଣକେ ମାରିଥିଲେ ରାମ ଭଗବାନ। ବେଶ, ବେଶ। ଯେ କାଁ ଦୁଷେ ମାରିଥିଲେ? କାଁ ଦୁଷେ ମାରିଥିଲେ? କାଁ ଦୁଷେ ମାରିଥିଲେ? ତାଙ୍କର ମାଇଝିକେ ଚୁରେଇ ନେଇଥିଲା। ହଏ, ତାର ଖରାପ କାମ କରିଥିଲା ଭାଇ। କେନ୍ତା କରିଥିଲା ସେ? ଖରାପ କାମ କରିଥିଲା ଯେ ମାରଲେ କେଁ? କେନ୍ତା କରିଥିଲେ ମାରିଥିଲେ? ହେ ରାମ ଭଗବାନ ପରେ ସେତୁବନ୍ଧ ବାନ୍ଧିଥିଲେ। ହଁ। ଯେ ରାବଣ ପରେ ବ୍ରାହ୍ମଣ ହେଇକରି ସେ ସେତୁବନ୍ଧକେ ପ୍ରତିଷ୍ଠା କରିଥିଲା। ହଁ। ଅବଧାନେ, ହଁ, ହଁ। ମହିଷାସୁରର କଥାଟେ କହେବ ବୋଇଲେ ଯେ କହୁଛେ। ହଁ। କିନ୍ତୁ ମହିଷାସୁରକେ ଗୁଟେ ଛୁଆଦିନୁ ଗୁଟେ ଅଭିଶାପ ଥିଲା, ଅଭିଶାପ ମାନେ ସେ ବର ମାଗିଥିଲା। ବେଶ। କାଁ ବୋଲିକରି ଅଭିଶାପ ପାଇଥିଲା? ମୁଇଁ ଯେଉଁ ଯୋନିରୁ ଜନ୍ମ ହୋଇଛେ, ମଲା ବେଲକେ ବି ସେଇ ଯୋନିକେ ଏକା ଦର୍ଶନ କରି କରି ମରମି ବୋଲିଥିଲା। ମହିଷାସୁର? ହଁ। ଏ ବୁଆକୁ। ଯେଉଁ ଯୋନିରେ ମୁଇଁ ଜନ୍ମ ହୋଇଛେ, ହଁ। ସେହି ଜନିକେ ଏକା ମୁଇଁ ଦର୍ଶନ କରି କରି ମରମି ବୋଲିଥିଲା। ଆଚ୍ଛା। ତାପରେ ଦୁର୍ଗା ମାତା ବିବସନା ହେଲେ, ବେଶ। ଉଲଗ୍ନ ହେଲେ, ହଁ। ସେହି ଜନିକେ ଯେତେବେଲେ ଦେଖିଛେ, ଦେଖେଇ ପାରିଲା ତ ମରିଗଲା। ହେଁ? ହଁ, ହଁ, ହଁ। ସେହି ଜନିକେ ଯେତେବେଲେ ଦେଖିଛେ, ସେତେବେଲେ ଏକା ମହିଷାସୁର ବଧ କରିଛନ୍। ହଁ, ଆଚ୍ଛା, ଆଚ୍ଛା। କିନ୍ତୁ ସବୁ 33 କୋଟି ଦେବାଦେବୀ ଦୁର୍ଗା ମାଙ୍କର ପୂଜା କରିଛନ୍। ବେଶ, ବେଶ। ଆକ୍ଚୁଆଲି ମାରି ପାରିଲାନି, ହେଲେ କୌଣସି ଦେବାଦେବୀ ମାରି ନି ପାରୁଥାଇ। କିନ୍ତୁ ମନୁଷ୍ ମାନେ ଏବେ ପୂଜା କରୁଛନ୍, ଆମର୍ ଝିଅ ଭଉଣୀ ମାନେ ବି ପୂଜା କରୁଛନ୍, କିନ୍ତୁ ସବୁ 33 କୋଟି ଦେବତା ବି ଏକା ଦୁର୍ଗା ପୂଜା କରୁଥିଲେ ପହେଲା। ହଁ। କିଏ ଏକା ମାରଲା ବୋଲିକରି। ବେଶ। ଦୁର୍ଗା କେନୁ ଜନ୍ମ ହେଇଥିଲେ? କେନୁ ହେଲେ? ଲେଲିହାନ ମେରୁ ପର୍ବତ ଶିଖାରୁ। ଆଚ୍ଛା, ଆଚ୍ଛା। ଯେତେବେଲେ ମହିଷାସୁର ପଦାଘାତ କରିଥିଲା, ପଥରଟା ଚୂର୍ଣ୍ଣ ଚୂର୍ଣ୍ଣ ହେଇଯାଇଥିଲା। ଆଚ୍ଛା, ଆଚ୍ଛା। ଏ ବାବୁ, ହେ ମହିଷାସୁର କାଣା କରିଥିଲେ? ସବୁ ଦେବତା ମାନଙ୍କୁ କଷ୍ଟ ଦଉଥିଲେ। ଆଚ୍ଛା, ଆଚ୍ଛା। ହେଁ? ହଁ। ମେରୁ ପର୍ବତରେ ଯେତେବେଲେ ତାଙ୍କର ମୃତ୍ୟୁ ଉପାୟ ଚିନ୍ତା କରୁଥିଲେ, ବେଶ, ବେଶ। ଯେତେବେଲେ ମେରୁ ପର୍ବତକେ ଯାଇକରି ଅନୀତି ଅତ୍ୟାଚାର କରିଛନ୍, ସେ ମେରୁ ପର୍ବତ ଫାଟି ଯାଇକରି ସେନୁ ସେ ଲେଲିହାନ ଶିଖା ଗର୍ଭରୁ ଦୁର୍ଗା ମାତା ଜନ୍ମ ହେଇଛନ୍। ତାଙ୍କର ମା ବୁଆ ନାଇଁ, ଅଗ୍ନିରୁ ଜନ୍ମ ହେଇଛନ୍। ଆଚ୍ଛା, ଆଚ୍ଛା। ଅଯୋନି ସମ୍ଭୂତା ଦୁର୍ଗା। ଆଚ୍ଛା, ଆଚ୍ଛା। ହଁ। ତାଙ୍କର ମା ନା ବେଲେ କେନୁ ପାଇବୁ? ସୀତାକେ ବୋଲସୁଁ ଆମେ ରାବଣର ଝି ବୋଲସା। ରାବଣଙ୍କର ବଳ ବୀର୍ଯ୍ୟରୁ ସୀତା ଜନ୍ମ ହେଇନି, କିନ୍ତୁ ଋଷି ମୁନି ମାନଙ୍କର ରକ୍ତ ଖଞ୍ଜଣାରୁ ସୀତା ଜନ୍ମ ହେଇଛନ୍, ଯାହା ବେଦ ଶାସ୍ତ୍ର କହୁଛି। ଅବଧାନେ। ହଁ। ମୁଇଁ ଇ ଗାଁକେ ଦୁଇ ତିନ୍ ଥର ବି ଆଇନି ନ, ମୁଇଁ ଆଇଲା ବେଲୁ ଦେଖୁଛେଁ, ହଁ। ଇ ଗାଁରେ ଅଶିକ୍ଷିତ ଲୋକ୍ ନାଇଁନ। ହଁ। ଇନେ ଶିକ୍ଷିତ ଆଜ୍ଞା ମାନେ ଅଛନ୍, ପଣ୍ଡିତ ଆଜ୍ଞା ମାନେ ଅଛନ୍, କଳାକାର ଆଜ୍ଞା ମାନେ ଅଛନ୍, ଆମର ଗୁରୁଜନ ପିତୃତୁଲ୍ୟ ଆଜ୍ଞା ମାନେ ଅଛନ୍। ବେଶ। ବଡ଼ ବଡ଼ କଳାକାର ଆଜ୍ଞା ମାନେ ବି ଅଛନ୍। ହଏ, ହଏ, ହଏ। ଆମେ କାଣା ଜହ ଜାନମା ଯେ କହେମା କେଁ ବାବୁ? ଆମେ ତ ଅଣ୍ଡାରୁ ଫୁଟାଲା ଛୁଆ ଏ। ହେ, ବାଦେ କହବାର୍ ଲାଗି ପଡବା। ହେଁ? କହବାର୍ ଲାଗି ପଡବା। କହବାର୍ କେ ପଡବା। ହଁ, ହଁ। ଆମର ଗଉଡ଼ ଲୋକମାନଙ୍କୁ ଅଧମ ଲୋକ 80 ବର୍ଷେ ବୁଦ୍ଧି ପାଇଲେ, ହରଲ ବହୁକେ ସୁନା ପିନ୍ଧିଲେ ବୋଲସନ୍। ବୋଲସନ୍। କାଁ କରି? ତାର ଗୁଟେ ପଦ ଅଛେ। ହଁ। ଆହା ଘରେ ନ ରୁହନ୍ତି ଗଉଡ଼େ ବଡ଼ ଅଧମ ଜାତି, ଘେନି ବଛା ବୃନ୍ଦ ବାଳକେ ବନେ କାଟନ୍ତି ନୀତି। ଆରେ ବାରୁଣା ବନ୍ତରେ ଗାଈ ଚରୁଅଛି, ଢେଙ୍କାନାଳରେ ବାଛୁରୀ, ଦ୍ୱାରିକାପୁରରେ ଶିଙ୍କୁଲି ଝୁଲୁଛି, ଆଣି ଦିଅ ରାଧା ଗୋରୀ। ଦିନେ କୃଷ୍ଣ ଭଗବାନ ନିଜେ ଗାଏ ଦୋହନ କରୁଥିଲେ। ରାଧା ଦେଖିଲେ ଆର୍ ତାଙ୍କର ସଖୀ ସହେଲୀ ମାନଙ୍କୁ କାଣା କହିଲେ? କାଣା କହିଲେ? ଦେଖରେ ସୟନୀ ସୟନୀ, ଏକ ଦୁଇ ତିନି ଚାରି କି, ଛଅ ନୟନ ଦଶ ଚରଣ, ତିନି ମୁଣ୍ଡ ବନ ମାଲିକି। ବୋଇଲେ? ଆମେ ଗଉଡ଼ ଲୋକ ମାନେ ଅଧମ ଲୋକ କେନ୍ତା କରି ହେଇଥିନୁ? କେନ୍ତା ହେଲ? ଆଘର କାଲର ଗଉଡ଼ ମାନେ ହୁଦା ହୁଦା ଗାଏ ରଖୁଥିଲେ। ହଁ। ଗାଏ ଛୁଆ ଜନମ ଦେବା କି ନି ଦେବା, ଗାଏକେ ବାନ୍ଧୁଥିଲେ ଗୁହାଲେ ତ ଦାମୁର ଛୁଆକେ ଢୁକଉଥିଲେ ଢେକି ଶାଲେ। ମା ମା ବୋଲି ଛୁଆ ଯେତେ ବି ଲଢୁଥାଉ, ହଁ। ମାର ପାଖକେ ନି ନଉଥାଇ। ଗୁରସ ସବୁ ପିଇଦେବା ବୋଲି କରି। ହେଥିର୍ ଲାଗି ଦୁନିଆ ନର ନାରୀ ମାନେ କହୁଥିଲେ, ହଁ। ଗଉଡ଼ ମାନଙ୍କର ଠାନୁ ଅଧମ ଲୋକ କିଏ ନି ନ ବୋଲୁଥିଲେ। ଆଚ୍ଛା, ଆଚ୍ଛା। ସତ୍ କଥା ବାବୁ। ହଁ। ମର୍ତ୍ତ୍ୟ ମଣ୍ଡଳରେ 56 କୋଟି ଜୀବଜନ୍ତୁ ଅଛନ୍, 52 କୋଟି ଭଣ୍ଡାର ଅଛେ, 33 କୋଟି ଦେବତା ଅଛନ୍। ଯେ କୌଣସି ମା ମାନେ ଛୁଆ ଜନ୍ମ କରସନ୍, ଛୁଆ ଜନ୍ମ ହେଲା ପରେ ଖାଇ ପିଇ ନି ଜାନବାର୍, ଚାଲି ବୁଲି ନାଇଁ ପାରବାର୍ ତକ୍ କୌଣସି ମା ଛୁଆକେ ଛାଡି କରି ନାଇଁ ରହିପାରେ। ନାଇଁ ରହିପାରେ, ନାଇଁ ରହିପାରେ। ହେଲେ କଲି ଯୁଗର ମା ମାନେ ରହି ପାରୁଛନ୍ ରେ ମୋର୍ କେନ୍ତା ରହିପାରବେ ପରା? ଘରେ ଦୁଇ ଦୁଇଟା ତିନି ତିନିଟା ପିଲା ଛୁଆକେ ଛାଡି କରି ବି ଉଧୁଲିଆ ପଲଉଛନ୍। ତୋର ମାହେଜି ଥରେ ନି ପଲେଇଛେ କେଁ? ତୋର ମାହେଜି ପଲଉ। ଅବଧାନେ, ଆର୍ ଗୁଟେ କଥା ଦେଖି ନେଇଥିବ। ହଁ। ହେଁ? ହଁ। କଲି ଯୁଗର ମା ମାନଙ୍କର କଥା କହୁଛେ, ନାଇଁ ଖିଜବେ। ହଁ। ଛୁଆକେ ଶୁଏଇ ଦେଇଥିବେ ଖଟେ। ହଁ। ଛୁଆ ଛଟକି ଛଟକି ମରୁଥିବା। ହଁ। ବିଚରି ଘର ଭିତରେ ବସିକରି ଡ୍ରେସିଂ ଟେବୁଲ ଥି ଚେହେରା ସଜଉଥିବା। ଚେହେରା ବୋଲେ? ଚେହେରା ତ ସଜଉଥିବା ବୋଲେ କୁରି ହଉଥିବା, ଲିପଷ୍ଟିକ ପାଉଡର ମାଖୁଥିବା। ଘରେ ଶାଶ ଥିବା କି ଶ୍ୱଶୁର ଥିବା ଯେ ବହକେ କଥା ପଦେ କହିନେବା। ହଁ। ଆଗୋ ମା, ବାବୁ ଭୁକେ ହେଲାନ କି ଶୁଷେ ହେଲାନ, ଖୁଏଇ ଦେ କି ପିଏଇ ଦେ ବୋଇଲେ କାଁ ବଲବା ଜାଣିଛ? କାଁ ବଲବା? 1 ମିନିଟ ବି ଲେଟ୍ ନି କରେ। ଆଜକାଲ ପଢା ଟୁକେଲ କି ନି? ଏବେ ତ ସବୁ ପଢା ଟୁକେଲ ନୁନୁଛନ୍ ନା। ହେଥିର୍ ଲାଗି ଜହ ବୁଦ୍ଧି ପାଉଛନ୍ ବୁଢା ମାନେ ବି। ହଁ। ହେଁ, ପଢା କେତେ କ୍ଲାସ ପଢିଛେ ତମର ଟୁକେଲ ବଲବେ। ହଁ, ହଁ। ହେଥିର୍ ଲାଗି ବୁଢା ମାନକୁ ଥିର୍ ବି ନି ଦେବାର୍। ହେଥିର୍ ଲାଗି ତ, ହଁ, ହଁ। ଠିକ୍ କହୁଛ, ହଁ। ପଢା ଟୁକେଲ କି ନି? ହଁ। ହେ କା ଭାତ ରାନ୍ଧି ରାନ୍ଧି ମରବା ଆର୍ ବୁଢା ବୁଢୀକେ ଦେବା। ହଁ, ମାରବା ଦିଲା ଯିବ। କାଁ ବଲବା? କାଁ ବଲବା? ହେଟା କେ ମାଟିଟା କି କାଗଜଟା ଯେ ଫାଟି ଯିବା କି ବୁତରି ଯିବା? ହଁ। ଛୁଆ ଲଢୁଛେ ଗୁରସ ଜିରବା ବଲବା। ହଁ, ହଁ। ଦେଖଲା ବେଲକେ ଛୁଆର ପୁଟା ପୁଟି ଲଟକି କରି ଭୁକେ ସେଟକି ସେଟକି କାନ୍ଦୁଥିବା, ଅହେଁ, ଅହେଁ କରି କରି। ଆର୍ ଗୁଟେ କଥା ଦେଖି ନେଇଥିବ। ହଁ। ଆମର ଇ ବଢିଆ ପାଏନ୍ ଗାଁ ଥି ବି ଅଛେ। କାଣା ହଉଛି? ସାତ ଘରୁ ଯଦି ବି ମା ଘରକେ ମେହେଜି ଭେଜିତା ଉପାସ କରି ଯାଉଛେ। ହଁ। ତାର ଡେଜଲିଂ ଦେଖି ନି ପାରୁନ। ଡେଜଲିଂ ବୋଇଲେ? ତମେ ତ ହିରୋ ହୋଣ୍ଡା ଗାଡ଼ି ଥି ଛାତି ଫୁଲେଇ କରି ବସିଥିବ, ତମର ବୁଆ ଘିନି ଦେଲା ବାଗିର ଯତୁକ ଦିଆ ଗାଡ଼ି ଥି। ଏ ବୁଆଗୋ। ପଜାରେ ଯେନ୍ ବସିଥିବେ ମ୍ୟାଡମ, ହଁ। ଛୁଆର ଗୋଡ଼ ଝୁଲୁଥିବା ଗୁଟେ ଆଡ଼େ, ମୁଡ ଝୁଲୁଥିବା ଗୁଟେ ଆଡ଼େ। ହଁ। ଛୁଆକେ କିଏ ପଚରଉଛେ? ହଁ। ଯେନ୍ ମାହେଜି ଖାକେ ଉଲେଇଥିବା ବେଗ ମୁନାଟେ ସାତ ଥର ସଲକଉଥିବା। ନି ସଲକାବା, ତିନ୍ ପଇସା ଦେବା ନି ପଡ଼ିଯାଏ। ଲୋକେ ଦେଖଲେ ଘାକା ସଲକଉଥିବା। ପଇସା ଦେବା ନି ପଡ଼ିଯାଏ କେ ବେଲା। ପଇସା ଥିବା? କାଣା ଥିବା ହେଦିନ? କାର ଭାଇ ତା ଭକୁଆ ଅଛେ ଯେ ମାହେଜିକେ ପଇସା ଧରାବରେ? ହେଦିନ କାଣା ଥିବା? ଆମେ ତ ମୁନୁଷ ପିଲାମାନେ ପ୍ୟାଣ୍ଟ ଗୁଟେ ପିନ୍ଧମୁ ବୋଇଲେ ପାଞ୍ଚଟା ମୁନା ଥିସି। ହଁ। ଲକ୍ଷ ଲକ୍ଷ ଟଙ୍କା ରହିଯିବା। ହଁ। ଲୁଙ୍ଗି ଗୁଟେ ପିନ୍ଧଲେ କି ଧୁତି ଗୁଟେ ପିନ୍ଧଲେ ଅଁଟେ ଖୁଚି ଦେବୁ ବୋଇଲେ ଲକ୍ଷ ଲକ୍ଷ ଟଙ୍କା ରହିଯିବା। ହଁ। ଏ ମାହେଜିକେ ଖାକେ ଉଲାବାର ଲାଗି ପଇସା ଧରାବୁ? ହେଦିନ କାଣା ଥିବା ହେଦିନ? ଅବଧାନେ, ଗୁଟେ କଥା ଶୁନ। ହଁ। ତମେ ଯୁଡ଼େରୁ ତିନଟା ସୁନାର ମୁଦି ପିନ୍ଧି ଦେଇଛ। ହଁ। ଗାଁରୁ ଗାଁ ମୁଡ଼ସାକେ ପଲେଇ ଗଲ, ଚୋର୍ ଡକାଏତ ଅଛନ୍ ଯେ ହାତ କାଟି କରି ନେଇଯାଉଛନ୍। ହଏ। ମାଏଝି ଯଦି ବି ଖାକେ ବେଗ ମୁନା ଉଲେଇଥିବାର ପଇସା ଧରିଯିବା, ହଁ। ହେଟା ତ ବେଗ ଛେଦି କରି ନେଇଯିବେ। ଏକ ବେଲ, ଏକ ଥେଲି ଆଇ ଯାଉଛୁ। ହଁ, ହେତି କାଣା ଥିସି? କାଣା ଥିସି? ଏଡ଼ିକି ଦର୍ପଣଟେ ଥିବା। ଆରୁ? 10 ଟଙ୍କିଆ ପାଉଡରଟେ ଥିବା। ଆରୁ? ଆର୍ ଫଟା ଲିପଷ୍ଟିକ ଗୁଟେ ଥିବା। କାଁ କରବାର୍ ଲାଗି? ବାଟେ ଘାଟେ ଚେହେରା ସଜାବାର୍ ଲାଗି। କାକୁ? ମା ମସ୍ତି। ଅବଧାନେ, ଗ୍ୟାସ ତନରେ ଚାରଟା ଛିର୍ ଥିସି ବାବୁ। ହଁ। ଯେ ଶୁଣ ତ। ହଁ। ଚାରଟା ଯେ ଛିର୍ ଥିସି ବୋଧେ ଯେ? ବେଶ। ପ୍ରଥମ ଛିର୍ ଘିଚିଲେ କାହାକେ ଦିଆ ହୁଏ? କାହାକେ ଦିଆ ହୁଏ? ହୁଏ। ପ୍ରଥମ ଛିର୍ ଯଦି ବି ଦହନ କରବ, ହୁଏ। ଧରିତ୍ରୀ ମାତାକେ ପକେଇ ଦିଆଯାଏସି, ମାଟି ମାତାକେ ଦିଆଯାଏସି। ଦୁଇ ନମ୍ବର ଛିର୍ ଦହନ କଲେ? ଦୁଇ ନମ୍ବର ଛିର୍ ଯଦି ବି ଦହନ କରବ, ହଁ। ସେଟା ହଉଛେ ଦେବୀ ଦେବତା ମାନଙ୍କର ଲାଗି। ତିନ୍ ନମ୍ବର ଛିର୍ ଦହନ କଲେ? ତିନ୍ ନମ୍ବର ଛିର୍ ଦହନ କଲେ ଆମର ନର ନାରୀ ଲାଗି ଚାହା ପାଏନ୍ ବନେଇ କରି ପିଇବ ବୋଲି। ଚାର୍ ନମ୍ବର ଛିର୍ ଦହନ କଲେ? ଚାର୍ ନମ୍ବର ଛିର୍ ଦହନ କଲେ, ହଁ। ସେଟା ଛାଡ଼ି ଦିଆଯାଇଥିସି, ସେଟା ହଉଛେ ଦାମୁର ଛୁଆ ବାଛୁରୀ ପିଇବା ବୋଲି କରି। ଆର୍ ପାଞ୍ଚ ନମ୍ବର ଛିର୍ ଧୁଇଲେ? ପାଞ୍ଚଟା ଥିବା। ଆର୍ ଗୁଟେ ଘରକେ ନା ଝୁଲୁଥିସି? ହେଟା ତାର୍ ନେଇ ବୁଡ଼କି ନି ସେ। ଆମେ ଛିର୍ ବୁଝେ, ହେଟା ଧୁଇ ଦିଆ କେନ୍ତା ହେବା? ହେଟା ନେଇ ବୁଡ଼କି। ଓ ଯେ ପ୍ରଥମ ଛିର୍ ଘିଚିଲେ କେନ୍ତା ଆବାଜ ହେବା? କେନ୍ତା ହେବା? ହଏ, ହଏ। ଘିର୍ର, ଘିର୍ର କରବା। ଆର୍ ଦୁଇ ନମ୍ବର ଛିର୍ ଘିଚିଲେ? ଦୁଇ ହତିଆ। ଦୁଇ ହତିଆ। ଘିର୍ର, ଘର୍ର, ଘମ୍, ସର୍ର, ସମ୍, ଘର୍ର, ଘମ୍, ସର୍ର, ସମ୍ କରବା। ଆର୍ ଶେଷେ ସେଠି ଘିଚିଲେ? ରିସେ ଟିକେ ଖାଚକିଲେ ହରବରିଆ। ହରବରିଆ। ଘରଲୋ, ଘାରଲୋ, ସରଲୋ, ସାରଲୋ, ପରଲୋ, ପାରଲୋ କରବା। ଆରେ ରହ, ରହ, ରହ। ହଁ। ସରିଗଲେ କେନ୍ତା ହେବା? ସରିଗଲେ କେନ୍ତା ହେବା? ହଏ, ଗୁର। ପେଚ୍, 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 ପେଚ୍। ତୋର ବୁଆ ବେଟା। ହଁ। ହଉ। ହେବା? ହେବା। ଆରେ ଗୀତେ କହେ ଭକ୍ତ ସବାର ପଦ କଲେ ଠିକ ଠିକ, ଗୀତେ କହେ ଭକ୍ତ ସବାର ପଦ କଲେ ଠିକ ଠିକ। ଆମେ ତ ଗଉଡ଼ ମଉଡ଼ ହଉର ଜାତି ନାଇଁ ଜାନୁ ଭାଇ। ହର ଘାମ, ହର ଘାମ, ହର ଘାମ, ହର ଘାମ, ଘରଲୋ ଘାରଲୋ, ଘରଲୋ ଘାରଲୋ, ଘରଲୋ ଘାରଲୋ, ଘରଲୋ ପାଲୋ। ହାୟ ରେ କଟିଂ, ମାଝି ମିଟିଂ, ହାୟ ରେ କଟିଂ, ମାଝି ମିଟିଂ, ଗାଡ଼ିକେ ସବଲେ ଚଟିଂ, ୟା ଦେଖ ତ, ମତେ ଦେଖ ତ, ଏ କକା ଗୋ, ଓ, ଆଗୋ କକା, ଓ, ଏ ବୁଆ ଗୋ, ଓ, ଆଗୋ ବାପା, ଓ, ଆଗୋ କୁନିଆ। ଏ, ନି ସେ ରେ, କୁନିଆ ବୋଲବୁ। ନି ସେ, ନି ସେ। ଅବଧାନେ, ଭାଗବତ ବୋଲି ବି ଚାରିଟା ଅକ୍ଷର ଅଛେ। ଭାଗବତକେ କିଏ ଲେଖିଥିଲେ? କିଏ ଲେଖିଥିଲେ? ମୂଳ ଭାଗବତ ଯେନ୍ଟା କି ସାଂସ୍କ୍ରିଟ ଭାଷାରେ ତିଆର ହେଇଥିଲା, ତିଆର ହେଇଥିଲା। ତାହାଙ୍କୁ ବ୍ୟାସଦେବ ଲେଖିଥିଲେ। ଆଚ୍ଛା, ଆଚ୍ଛା। ଓଡ଼ିଆ ଭାଷାରେ ଯେନ୍ଟା କି ଅନୁବାଦ ହେଇଛେ, ହଁ। ତାହାଙ୍କୁ ଜଗନ୍ନାଥ ଦାସ, ସାରଳା ଦାସ, ବଳରାମ ଦାସ, କୃଷ୍ଣ ଦାସ, ଯଶୋବନ୍ତ ଦାସ ମଧ୍ୟ ଲେଖିଛନ୍। ଲେଖିଛନ୍। ଭାଗବତ ଯେନ୍ ଚାରିଟା ଅକ୍ଷର ଅଛେ, ହଁ। ସେତି କାଁ କାଣା ଅଛେ ବାବୁ? କାଣା ଅଛେ? ଭାରେ ହଉଛେ ଭାବ, ଗରେ ହଉଛେ ଜ୍ଞାନ, ବରେ ହଉଛେ ବ୍ରହ୍ମ, ତରେ ହଉଛେ ତତ୍ତ୍ୱ। ବାସ୍। ଚାରିଟା ଜିନିଷ ଭାଗବତ ଭିତରେ ଅଛେ। ଆଚ୍ଛା, ଆଚ୍ଛା। ପହିଲା ଶ୍ଲୋକ କାଣା ଲେଖିଥିଲେ? କାଣା ଲେଖିଲେ? ନାରାୟଣଂ ନମସ୍କୃତଂ ନର ଚୈବଂ ନରୋତ୍ତମଂ ଦେବୀ ସରସ୍ୱତୀ ବ୍ୟାସଂ ତତ ଜୟମୁଦୀରୟେତ୍। ମୂକଂ କରୋତି ବାଚାଳଂ ପଙ୍ଗୁଂ ଲଙ୍ଘୟତେ ଗିରି ଯତ୍କୃପା ତମହଂ ବନ୍ଦେ ପରମାନନ୍ଦ ମାଧବ। ତାପରେ ଭାଗବତ ଭିତରକେ ଯିବା। ହଁ, ପୁରାଣକେ ଯିବନି, ତୁଇ ଭାଗବତ କହ, ପୁରାଣ ନି କହୁ, ମାରି ଦେମି ରେ ବେଟାକେ। ହେବା। ଆହା ନମଇ ନରସିଂହ ଚରଣ। ଆରେ ଦେ ଚିରି ଦେ। ଏ ବୁଆ, ମା। ଆରେ ଗଡ଼ି ତଢ଼ି ଦେ ଦେମି ଚଢ଼ି। ଅନାଦି ପରମ କାରଣ ଦେ ଚାପି ଦେ। ଆରେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ଦେ ଟେକି ଦେ। ଯେ ରାମ ଶ୍ରୀ ରାମ ଜେ ଜେ ରାମ ଦେ ଛାଡ଼ି ଦେ। ବେଟାକେ ମାରି ଦେମି କାରେ। ହଁ। ଇନେ ଟେକି ଦେ, ଚିରି ଦେ, ଫାଡ଼ି ଦେ। ପୁରାଣ କଥା ବୋ, ଅସଭ୍ୟ କଥା କାହିଁ? ତୋର ବୁଆ କଥା କହି। ହଁ। କାଁ ଚନ୍ଦ୍ର ସେନାପତି? କାଁ ହେଲା ଯେ? ବୁଢ଼ା ଠିକ୍ ଥିଲା, ଏଇ ପାଣି ବୁଢ଼ା। ହଁ। ତୁଇ କାହିଁ ଆଲୁ, ପଲା। ଟେକି ଦେ, ଚିରି ଦେ ବୁଝେ। ଆମର ଗୁରୁକେ ବହରାମି ଇହାଦେ। ବୁଆ ବହରାମି ଇହାଦେ। ଅବଧାନେ, ତମେ ବୁଝି ନି ପାରଲ? ହଁ। ଆଚ୍ଛା, ତମେ ପାଠାଗାରରେ କେତେ କ୍ଲାସ ତକ୍ ପଢ଼ିଛ? ମୁଇଁ? ହଁ। ପାଠାଗାର ଏତେ ପଢ଼ିଛେଁ, ଏ ଗାଁର କିଏ ବି ହେତେ ନି ପଢ଼ି। ଆମର ପୁଖା ପାଏନ୍ରେ ଗୁଠେ ବି ନାଇନ। ଇ ବାବୁ ପରମେ ବି ହେତେ ନି ପଢ଼ି। ତାହେଲେ କହିଛ କେତେ ପଢ଼ିଛ ଯେ? ପାଠାଗାରରେ? ହଁ। I reading class May, May. କେତେ ଗୋ ମୋର ବୁଆ, କେତେ ସେଟା? ହେଁ? ହେଟା ଶୁନି ପାରଲ? ନାଇଁ। ଛେଲ୍ ମେହି ଚରାସି, ମୁଁ ମେ ମେ କଲେ ଲୋ ଲୋ। ମେ ମେ କଲେ ଲୋ ଲୋ କରସ। ଲୋ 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 ଲୋ। ଅବଧାନେ। ହେଁ? 56 କୋଟି ଜୀବଜନ୍ତୁ ଭିତରେ ସର୍ବଶ୍ରେଷ୍ଠ ଜୀବଟା ହଉଛେ ମାନବ ଜୀବ, ମନୁଷ୍ୟ ଜୀବ। ବେଶ, ବେଶ, ବେଶ। ମନୁଷ୍ୟ ମାନେ ଯାହା ଚାହୁଁଛନ୍ ତାହା ହେଇପାରୁଛେ ଦୁନିଆ ଭିତରେ। ବେଶ, ବେଶ। ହେଁ? ହେ! ସର୍ବଶ୍ରେଷ୍ଠ ଜୀବଟା ହଉଛେ ମାନବ ଜୀବ। ବେଶ। ମନୁଷ୍ୟ ଜନମ ଯଦି ବି ପାଇଥିବ, ହଁ। ପାଠ ଶାସ୍ତ୍ର ଅଖରେ ଦୁଇ ଅଖର ନାଇଁ ପଢଲ, ହଁ। କୌଣସି ଗୀତା ଭାଗବତ ଜାଗାକେ ନାଇଁ ଗଲ, ମହାପ୍ରଭୁ ମହାଦେବ ପୂଜାଟେ ନାଇଁ କଲ, କି ପାଞ୍ଚ ଲୁକେ ବସିକରି ଲୋକଟେ ନାଇଁ ହେଲ, ତାହେଲେ ଗୁଟେ ଚାଣକ୍ୟରେ ଗୁଟେ ଶ୍ଲୋକ ଅଛେ ବାବୁ। କାଁ ବୋଲେ ଅଛେ ବୋ? ଅବିଦ୍ୟା ଜୀବନଂ ଶୂନ୍ୟଂ ଦିକ୍ଶୂନ୍ୟ ହୀନ ବାନ୍ଧବ। ହଁ। ପୁତ୍ରହୀନଂ ଗୃହ ଶୂନ୍ୟଂ ସର୍ବଶୂନ୍ୟଂ ଦରିଦ୍ରତା। ସଂସ୍କୃତରେ ଗୁଟେ ଶ୍ଲୋକ ଅଛେ। ବା, ସଂସ୍କୃତରେ କାଁ ବୋଲେ ଅଛେ? ବିଦ୍ୱଂସଂ ଚ ନୃପତିଂ ଚ ନୈବ ତୁଲ୍ୟଂ କଦାଚନ। ସ୍ୱଦେଶେ ପୂଜ୍ୟତେ ରାଜା ବିଦ୍ୱାନ୍ ସର୍ବତ୍ର ପୂଜ୍ୟତେ। ଶ୍ଲୋକର ପଜାରକେ ଛାଡ଼ି ଦେ। ହଁ। ନମଇ ନରସିଂହ ଚରଣ ଦେ ଚିରି ଦେ, କେନ୍ତା ବୋଲୁ କହ। ତାହେଲେ ବୁଝାବାର କେ ପଡବା। ବୁଝାବୁ। ହଁ, ଶାସ୍ତ୍ର ଭିତରେ ହଉଥିବାର କଥା। ହଏ। ଏ ବାବୁ, ଇଆଡୁ ସାଡୁ ନି ହୁଏ, ଯାହା ବି ହବା ପୁରାଣ ଭିତରେ ହବା। ହଁ, ହଉ। ଆହା, ଶ୍ରୀ ସତ୍ୟ ଯୁଗରେ ନୃସିଂହ ଅବତାରେ ମାଇଲ ହିରଣ୍ୟକଶି, ନାରାୟଣ ମାଇଲ ହିରଣ୍ୟକଶି। ଆହା, ଭକ୍ତ ପ୍ରହ୍ଲାଦେ କରାଇଲ ରାଜା, ଭକ୍ତ ପ୍ରହ୍ଲାଦେ କରାଇଲ ରାଜା, କହିବାରକୁ ଉଶ୍ୱାସୀ ନାରାୟଣ, କହିବାରକୁ ଉଶ୍ୱାସୀ। ହେନ୍ତା ବଏଲେ ନି ହୁଏ। ହଁ, ହଁ। ସତ୍ୟ ଯୁଗେ ଭଗବାନଙ୍କର ନାଁ ଚାରଟା ଅକ୍ଷରରେ ଥିଲା। ଚାରଟା। ରାକ୍ଷସର ନାଁ ବି ଚାରଟା ଅକ୍ଷରରେ ଥିଲା। ଚାରଟା। ତ୍ରେତୟା ଯୁଗେ ତିନି ତିନିଟା ଅକ୍ଷର ହେବା। ରାକ୍ଷସର ନାଁ। ଦ୍ୱାପର ଯୁଗେ ଯୁଡ଼େ ଅକ୍ଷରରେ ହେବା। ହଁ, ହଁ। କଲି ଯୁଗେ ଗୁଟେ ଗୁଟେ ଅକ୍ଷରରେ ହେବା। ହେବା। ହଁ। ହଉ ତ। ସତ୍ୟ ଯୁଗେ ଭଗବାନଙ୍କର ନାଁ ଥିଲା ନରସିଂହ। ଆର୍ ରାକ୍ଷସର ନାଁ? ରାକ୍ଷସର ନାଁ ଥିଲା ହିରଣ୍ୟକ। ଆଚ୍ଛା, ଆଚ୍ଛା। ତ୍ରେତୟା ଯୁଗରେ ଭଗବାନଙ୍କର ନାଁ ଥିଲା ଶ୍ରୀରାମ। ଆର୍ ରାକ୍ଷସର ନାଁ? ରାକ୍ଷସ, ଆଜ୍ଞା।